ཡ་ཇུ་གསན་མཁན་ལྷན་རྒྱས་ཚང་མ་ཁམས་བཟང་བཞུགས་ཡོད་པའི་རེ་བ་ཡིན། དེ་ནས་ད་མདང་ངས་དེ་ནས་རྗེ་བཙུན་མི་ལ་རས་པའི་རྣམ་ཐར་འཕྲོ་མཐུད་དེ་མ་ཞུས་ན། ད་མདང་ཞུས་མཁན་གཙོ་བོ་དེ་ནས་ང་དང་སྐྱབས་འགྲོ་དང་སེམས་བསྐྱེད་གཉིས་པོ་ང་དང་གལ་ཆེན་མོ་ཡིན་པ་སང་དེ་རིང་ཡང་ད་ཞག་དང་འོ་ད་ཅི་ཟེར་ནོག་དེ་སོང་པ་སང་ད་གོ་མ་སྐྱབས་འགྲོ་བ་དེ་ནས་ཐུགས་བསམ་ཞིག་སལ་ལ་མཛད། དེ་ནས་ད་དུས་འདི་ནས་བཟུང་སྟེ་ཇི་སྲིད་སངས་མ་རྒྱས་ཀྱི་བར་དུ་དེ་ནས་སངས་རྒྱས་ཆོས་དགེ་འདུན་བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་རྣམས་ལ་སྐྱབས་སུ་མཆིའོ། སྐྱབས་པར་མཛད་དུ་གསོལ་ཟེར་ཏེ་འོ་ད་དེ་ཟུག་གི་ཐུགས་བསམ་ཞིག་སལ་ལ་མཛད། ཡ་ཇུ། དེ་ནས་ད་འོ་སྐྱབས་འགྲོ་དེ་ཟུག་གི་ཐུགས་བསམ་སལ་ཏེ་སྟིང་ནས་དེ་ནས་སེམས་བསྐྱེད། དེ་ནས་ང་དང་འོ་དེ་ནས་སེམས་ཅན་ཐམས་ཅད་ཀྱི་དོན་དུ་དེ་ནས་ང་རང་སངས་རྒྱས་སི་གོ་འཕང་དེ་ཟུག་ཞིག་ཐོབ་དགོས་ཤེས་འདུག་འོ་དེའི་ཕི་ཡ་དེ་ནས་ངས་རྗེ་བཙུན་མི་ལ་རས་པའི་རྣམ་ཐར་དེ་ཉན་ན་བསམ་སྟེ་འོ་དེ་ཟུག་གི་ཐུགས་བསམ་ཞིག་སལ་ལ་མཛད་རོགས་གྱིས། འོ་ད་དེ་ཟུག་གི་ད་སྐྱབས་འགྲོ་དང་སེམས་བསྐྱེད་གཉིས་ཀྱི་དེ་ནས་རྩིས་ཟིན་པའི་ཐོག་ནས་ང་དང་ཆོས་དགེ་བ་བསྒྲུབ་ན་དེ་དོན་དང་ལྡན་པ་ཞིག་འགྱུར་བ་ལ་ང་དང་ཐེ་ཚོམ་མེད་ཀྱག་འོ་དེ་སོང་པ་སང་དེ་ནས་ད་མདང་དེ་ནས་མ་ཞུས་ན་ད་མདང་དེ་ན་དེ་ནས་རྗེ་བཙུན་རས་ཆུང་པ་ཁོང་ང་དེ་ནས་ད་མནལ་ལམ་མ་མཁའ་འགྲོ་མ་དེ་ནས་སྔར་བལ་ཡུལ་ལ་མཇལ་མཁན་ནི་མཁའ་འགྲོ་མ་བ་རི་མ་ཟེར་མཁན་ཅིག་དེ་ཡང་དེ་ནས་བླ་མ་ཏི་ཕུ་པ་ཁོང་སློབ་མ་ཡིན་མཁན་ཅིག་དེ་ཟུག་ཞིག་དང་གང་ལྟར་སོང་སྟེ་ནོག་པ་ལེ། ད་དེ་བླ་མ་ཏི་ཕུ་པའི་སྐོར་ལ་ཙ་ཡིག་ཞིག་ཞུས་ན་བསམ་བྱས་ཞུས་ན་ད་སྟིང་ནས་ཡི་རྗེ་བཙུན་མི་ལ་རས་པའི་རྣམ་ཐར་ནང་ང་ཁོང་སྐོར་ཡོང་ང་ད་མེད་ང་ཏན་ཏན་ཅིག་དག་ས་ཞུ་གི་མེད་རག་དེ་སོང་པ་སང་དག་ས་ཙ་ཡིག་ཞུས་བཏང་ན་བསམ། ད་བླ་མ་ཏི་ཕུ་པ་ཞུས་མཁན་པོ་ཁོང་རྣམ་ཐར་ཚུལ་བཞིན་ནོག་ཞུས་ན་ད་མར་པ་ལོ་ཙཱ་ཁོང་ངི་དེ་ནས་སྲས་མང་པོ་ཞིག་ཡོད་ཀྱག་དེ་ནང་ད་སྲས་ཆེ་ཡ་དེ་སྲས་དར་མ་མདོ་སྡེ་ཞུ་ཅེས་འདུག་འོ་སྲས་དར་མ་མདོ་སྡེ་ཁོང་དེ་ནས་རྟ་སི་ཁ་ནས་དེ་ནས་བུད་དེ་དེ་ནས་ཁོང་ཡི་དབུ་ཐོད་གས་ཏེ་དེ་ནས་ཁོང་ཞི་ཡང་གཤེགས་མཁན་ཅིག་འདུག་ད་ཁོང་ཞི་ཡང་གཤེགས་ཟ་ནས་སྲས་དར་མ་མདོ་སྡེ་ཁོང་ད་སྤྱིར་བཏང་ནས་མི་དཀྱུས་མ་ཙོགས་མ་ཡིན་པ་ཅིག་གྲུབ་ཐོབ་དེ་ཟུག་ཞིག་བཞུགས་སེ་ཀྱག་དེ་ནས་ཁོང་དམིགས་བསལ་ལས་ཅི་ཀྱག་ཟེར་ཞུ་ན་དེ་ནས་འཕོ་བ་གྲོང་འཇུག་གི་གདམས་ངག་ཞུ་ཟེར་ད་གང་ལྟར་སོ་སོ་མ་ཤི་སྔོན་ལ་དེ་ནས་རྣམ་ཤེས་པོ་གཞན་མའི་ལུས་ཤིག་ཞུགས་ཐུབ་ཅེས་ཟེར་དེ་ཟུག་གི་ཁོ་གདམས་ངག་ཞིག་ཀྱག་འཕོ་བ་གྲོང་འཇུག་གི་གདམས་ངག་ཞུ་ཟེར། འོ་དེ་ཡོད་པ་སང་དེ་ནས་ཁོང་ཞི་ཡང་མ་གཤེགས་སྔོན་ལ་དེ་ནས་ཁོང་ད་སྤྱིར་བཏང་ཅི་ལོ་ད་མི་སི་རོ་དེ་མི་སི་རོ་ཟེར་ན་ད་མི་ཤི་ཁན་ནི་རོ་ཕྲུ་གུ་ཆུན་ཙོགས་རོ་ཙོགས་ད་དེ་ཟུག་དགོས་ས་ཅིག་འདུག་པ། དེ་ཟུག་རོ་ལག་མོ་ཞིག་བཙལ་བ་སང་མ་ཐོབ་ཀྱག་དེ་ནས་སྟིང་ནས་ཕུག་རོན་ནི་རོ་ཞིག་ཐོབ་སྟེ། ཕུག་རོན་གྱི་རོ་ཞིག་ཐོབ་པ་དེ་ནས་ཕུག་རོན་དེ་ཁོང་རྣམ་ཤེས་ཞུགས་ཏེ་དེ་ནས་ཁོང་རྒྱ་གར་ལ་འཕུར་ཏེ་སྐྱོད་ཀྱག་དེ་ནས་རྒྱ་གར་ལ་འཕུར་ཏེ་སྐྱོད་དེ་དེ་ནས་དེ་དུར་ཁྲོད་ཞིག་ག་རྒྱ་གར་རི་དུར་ཁྲོད་ཞིག་ག་དེ་ནས་ཡང་ཕྲུ་གུ་ཆུན་ཞིག་འོ་དེ་རོ་ལག་མོ་ཞིག་ཡོད་ཅེས་འདུག་ཅབ་ཤི་ཁན་ཞིག་འོ་དེའི་རོ་དེ་ནས་ཡང་ཁོང་ཕུག་རོན་དེ་ནས་བིངས་ཏེ་རྣམ་ཤེས་དེ་ཕུག་རོན་བིངས་ཏེ་དེ་ཕྲུ་གུའི་རོ་དེ་ཞུགས་ཏེ་དེ་ནས་ཁོང་སྟིང་ནས་ད་དེ་མཁས་པ་གྱུར་ཏེ་དེ་ནས་བླ་མ་ཏི་ཕུ་པ་ཏི་ཕུ་གསང་སྔགས་སྡོང་པོ་ཟེར་ཏེ་ནཱ་རོ་པ་ཁོང་རང་དེ་ནས་སློབ་མ་ གཙོ་བོ་ཞིག་གྱུར་ཏེ་ནོག། དེ་ནི་ད་ཁོང་དམིགས་བསལ་ལ་ང་ཏང་དེ་ནི་ད་ཅི་ཞག་ད་བོད་བརྒྱུད་ནང་བསྟན་ལྷག་པར་དུ་དེ་ནི་བཀའ་བརྒྱུད་པ་འོ་ལ་དྲིན་ཆེན་མོ་ཞིག་ཞུས་སེ་ཀྱག། ཅི་ཞུ་ན་ད་ང་ཏང་བཀའ་བརྒྱུད་དེ་བཀའ་བརྒྱུད་པ་འོ་ལ་དེ་ནི་སྙན་བརྒྱུད་དེ་དེ་ནི་ཆོས་ཤིག་ཡོད་ཀྱག་པོ་ཆོས་སྐོར་ཞིག། འོ་སྙན་བརྒྱུད་དེ་དེ་ནི་ཆོས་སྐོར་ད་ཁ་ཅིག་ད་རྗེ་བཙུན་མར་ཅི་ལོ་རྗེ་བཙུན་མར་པ་ལོ་ཙཱ་ཁོང་རྒྱ་གར་ནས་ཁྱོང་མཛད་ཀྱག། ད་དེ་མ་ཡིན་པ་ད་རུང་སྙན་བརྒྱུད་དེ་ཆོས་མང་པོ་ཞིག་རྒྱ་གར་ལ་ལུས་ཏེ་ཡོད་མཁན་ཀུན་དེ་ནི་རྗེ་བཙུན་རས་ཆུང་པས་འོ་དག་ས་བླ་མ་ཏི་ཕུ་གསང་སྔགས་སྡོང་པོ་ཁོང་སྐུ་མདུན་ནས་ཞུས་ཏེ་དེ་ནི་བོད་ལ་ཁྱོང་མཛད་དེ་ནོག། དེ་སོང་པ་སང་ད་ང་ཏང་འོ་ད་རྣམ་ཐར་མདོར་བསྡུས་ཤིག་ཞུས་ན་ད་དེ་ཟུག་ཞིག་ཡིན་ཀྱག། ད་ལྷག་པར་དུ་དེ་ནི་འབྲུག་པ་བཀའ་བརྒྱུད་ལ་དམིགས་བསལ་ཡང་ཅིག་བཀའ་དྲིན་ཆེན་པོ་ཙོགས་ཤིག་ཅི་ཞུ་ན་དེ་ནི་འབྲུག་པ་བཀའ་བརྒྱུད་དེ་དེ་ནི་ཐུན་མོང་མ་ཡིན་པའི་ད་ཅིག་ཆོས་ཟེར་ན་གདམས་ངག་ཟེར་ན་དེ་རོ་སྙོམས་སྐོར་དྲུག་ཟེར་མཁན་ཅིག་དང་དེ་ནི་རྟེན་འབྲེལ་རབ་བདུན་ཟེར་མཁན་ནི་ད་ཐུན་མོང་མ་ཡིན་པ་སུ་ལའང་མེད་མཁན་ནི་དེ་ནི་ཆོས་ཤིག་ཡོད་ཀྱག་པོ། དེའི་ནང་ནས་ད་རོ་སྙོམས་སྐོར་དྲུག་པོ་དེ་ནི་ཏི་ཕུ་གསང་སྔགས་སྡོང་པོ་ཁོང་གིས་དེ་ནི་རས་ཆུང་པ་སལ་ཏེ་འོ་འི་ཆོས་པོ་དག་ས་བསྟན་ཅེས་སི་དུས་མན། དེ་ནི་མ་དག་ས་ཁྱོད་རང་བོད་ལ་ཁྱེར་ཏེ་དེ་ནི་ས་སྐྱ་དེ་ཟུག་ཟུག་བྱས་དེ་ནི་འོ་བྲག་གི་ཟུག་ཟུག་བྱས་ན་དེ་ནི་གཏེར་ལ་སྦས་ཏེ་བོར། དེ་ནི་མ་འོངས་པ་མི་རབས་གསུམ་བཞིའི་སྟེང་ནས་དེ་ནི་སྐལ་ལྡན་ནི་དེ་ནི་སྐྱེས་བུ་ཞིག་ཕེབས་ཡིན། འོ་དེ་ནི་ཁོང་གི་ད་ཆོས་སྐལ་ཙོགས་ཡིན་ནོག། དེ་སོང་པ་སང་དག་ས་བསྟན་ཅེས་སི་དུས་མ་ནོག་ཟེར་ཏེ། འོ་ད་དེ་ཟུག་གི་གང་ལྟར་བརྒྱུད་མཁན་ནི་ཆོས་སྐོར་ཅི་ལོ་རོ་སྙོམས་མའི་ཆོས་སྐོར་རེ་ད་གང་ལྟར་འོ་ད་བླ་མ་བརྒྱུད་པ་ཟེར་ན་ཅི་ཞུ་ན་དེ་ཡང་ད་ཏི་ཕུ་གསང་སྔགས་སྡོང་པོ་ཁོང་ཡང་ཐུགས་སུ་ཀྱག། དེ་སོང་པ་སང་ང་ད་དེ་ནི་དམིགས་བསལ་ལ་ད་བཀའ་དྲིན་ཆེན་མོ་ཙོགས་ཤིག་དེ་ཚོ་ཞུས་ཏེ་ཀྱག། འོ་ད་བླ་མ་ཏི་ཕུ་གསང་སྔགས་སྡོང་པོའི་ད་རྣམ་ཐར་མདོར་བསྡུས་ཤིག་ཞུས་ན་དེ་ཚོ་ཞིག་ཡིན་ཀྱག་ཡ་ལེ། ད་དེ་ནས་ད་ཐོ་རེ་ཅི་ལོ་མདང་ད་རྗེ་བཙུན་མི་ལ་རས་པའི་རྣམ་ཐར་དེ་ནས་མ་ཞུས་ན། ད་མདང་ང་ཏང་ཅི་སོང་ཀྱག་ཞུས་ན་ད་མདོར་བསྡུས་ཤིག་མདང་ངི་ད་རྣམ་ཐར་དེ་མདོར་བསྡུས་ཤིག་ཞུས་ན་མ་ནི་ཡང་དེ་ཙམ་གྲོས་ཤིག་ལེབ་ཅེས་མ་ནོག་ཡ་ལེ། དེ་སོང་པ་སང་ངི་མདང་ངི་རྣམ་ཐར་མདོར་བསྡུས་ཤིག་ཞུས་ན། ད་མདང་དེ་ནས་རྗེ་བཙུན་མི་ལ་རས་པ་གཉའ་ནང་གྲོད་པ་ཕོག་ཞུས་ས། འོ་དེ་ཚོ་ཡི་ཡུལ་ཞིག་ག་དེ་ནས། འོ་གཉའ་ནང་གྲོད་པ་ཕོག་ལ་དེ་ནས་ཁོང་ད་ཁོང་གི་སློབ་མ་དེ་ནས་ལྷ་དང་མི་དང་ལྷ་མ་ཡིན་ལ་སོགས་པའི་སློབ་མ་ཐམས་ཅད་ལ་དེ་ནས་ཆོས་བསྟན་ནས་བཞུགས་ས་ནས་དེ་ནས་རྗེ་བཙུན་རས་ཆུང་པ་ཁོང་གི་སློབ་མ་ད་ཟླ་བ་ལྟ་བུ་རས་ཆུང་པ་ཁོང་ལ་དེ་ནས་གཟིམ་ལམ་རྨི་ལམ་མཐོང་སྐྱག་པ། ད་རྨི་ལམ་ན་ཅི་མཐོང་སྐྱག་ཞུས་ན་དེ་ནས་ཁོང་ཅིག་ཨོ་རྒྱན་ནི་ཡུལ་ལ་སླེབས་ཏེ་དེ་ནས་དེ་རུ་དེ་ནས་མཁའ་འགྲོ་མ་བ་རི་མ་མཇལ་ཏེ་དེ་ནས་མཁའ་འགྲོ་མ་བ་རི་མས་འོ་ཡི་སྔོན་ཅི་ལོ་དག་ས་ཡི་ཨོ་རྒྱན་ནི་ཡུལ་ལ་ནི་སངས་རྒྱས་མི་འཁྲུགས་པ་བཞུགས་ཏེ་ཆོས་གསུང་བཞུགས་ཟེར་ཀྱག། ཁྱོད་རང་ཆོས་ཞུས་ན་ནི་ངས་གནང་བ་ཞུ་ཡིན་ཟེར་ཏེ་དེ་ནས་ཁོང་ངས་འོ་ཆོས་ཞུ་གནང་བ་ཞུ་རོགས་བྱེད་ཟེར་ཏེ་དེ་ནས་ཁོང་དེ་ནས་ཁོང་གཉིས་ཀ་འོ་དེ་ནས་སངས་རྒྱས་མི་འཁྲུགས་པའི་སྐུ་མདུན་ལ་སྐྱོད་དེ་དེ་ནས་དེ་རུ་ཆོས་ཉན། དེ་ནས་ཆོས་ཀྱང་དེ་ནས་རྣམ་ཐར་རྐྱང་རྐྱང་གསུང་ཡིན་བཞུགས་ཏེ་ཀྱག་པ། དེ་ནས་ད་ཐ་མ་སངས་རྒྱས་མི་འཁྲུགས་པས་ད་ཐོ་རེ་དེ་ནས་སྔ་རེ་དེ་ནས་སངས་རྒྱས་བྱང་ཆུབ་སེམས་དཔའ་གྲུབ་ཐོབ་ལ་སོགས་པ་ཁོང་ནི་རྣམ་ཐར་སང་མ་ནི་ཁྱད་པར་དུ་འཕགས་པའི་རྣམ་ཐར་རྗེ་བཙུན་མི་ལ་རས་པའི་རྣམ་ཐར་བཤད་ཅེས་ཡིན། དེ་སོང་པ་སང་དེ་ནས་ཐོ་རེ་ཚང་མ་ཉན་ན་ཤོག་ཟེར་ཏེ་གསུངས་ཀྱག་པ། དེ་ནས་དེ་གསུང་ང་ཅིག་དེ་ནས་དེ་ན་ཡོད་མཁན་ནི་ཆོས་ཞུ་མཁན་ནི་དེ་ནས་ད་བྱང་ཆུབ་སེམས་དཔའ་ཁོ་རང་གཅིག་དང་གཅིག་སྤེ་ར་བཏང་སྟེ་ད་སྔོན་ནས་དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་ཁོང་ནས་སང་རྣམ་ཐར་ཁྱད་པར་དུ་འཕགས་པ་ཅིག་ད་ཡོད་པས་ནི་ཟེར་ཙོགས། ཁ་ཅིག་དེ་ཟུག་ཟེར་ཙོགས། ཁ་ཅིག་གིས་ད་ཁོང་ནས་སང་དེ་ནས་མ་ནི་ཁྱད་པར་དུ་འཕགས་པའི་དེ་ཟུག་གི་རྣམ་ཐར་ཞིག་ཡོད་ན་ད་མ་ནི་ཞུ་དགོས་ཤེས་རག། དེ་ནས་ང་ཏང་ཅིག་མ་ཞུས་ན་ནི་མ་ནི་ང་ཏང་ཐབས་སྐྱོ་མོ་ཡོད། ང་ཏང་རང་དེ་ནས་ཐབས་སྐྱོ་མོ་སོ་དེ་མེད་མཁན་ཆ་ཅེས་རག། དེ་སོང་པ་སང་མ་ནི་ཞུ་དགོས་ཤེས་རག་ཟེར་ཙོགས། དེ་ནས་ཁ་ཅིག་གིས་ད་འོ་ཁ་ཅིག་གིས་ཟེར་ཅེས་ལ་དེ་ནས་ད་སྔོན་ནས་སངས་རྒྱས་དང་བྱང་ཆུབ་སེམས་དཔའ་གྲུབ་ཐོབ་ཀུན་ཁོང་ནས་ད་རྒྱུད་ལ་ཡོད་མཁན་ནི་ཡོན་ཏན་པོ་སྔོན་ནས་སྐྱེ་བ་མང་པོ་བ་དེ་ནས་ཚོགས་བསགས་སྒྲིབ་སྦྱང་མཛད་དེ་དེ་ནས་ཐོབ་མཁན་ནི་ཡོན་ཏན་ཞིག་ཡིན་ནོག། དེ་ནས་ རྗེ་བཙུན་མི་ལ་རས་པ་དེ་ནི་མ་ནི་ཁོང་དང་མཉམ་པའི་ཡོན་ཏན་ཞིག་ཡོད་ཀྱག་གོ། དེ་ཡོན་ཏན་པོ་མ་ནི་སྐྱེ་བ་མང་པོ་མ་ཡིན་པ་ཚེ་གཅིག་ལ་དེ་ནི་ཁོ་རང་གཟུགས་ཅི་བཞག་ད་ཚོགས་བསགས་སྒྲིབ་སྦྱང་བཅོས་ཏེ་ཚེ་གཅིག་ག་ཁོ་དེ་ཚོའི་ཡོན་ཏན་ལྡན་མཁན་ནི་དེ་ཚོ་ཞིག་ཡིན་པ་སང་མ་ནི་ཁྱད་པར་དུ་འཕགས་པ་ཞིག་ཏན་ཏན་ཡིན་ནོག་ཟེར་ཙོགས་དེ་ཚོ་ཟེར་ཅིག། ད་དེ་ཚོ་ཞིག་ཟེར་ཚོར་བ་དེ་ནི་ཁ་ཅིག་གིས་ཡང་རྗེ་བཙུན་མི་ལ་རས་པ་དག་ས་ག་ནས་བཞུགས་ཏེ་ཡོད་པ་ནི་ཟེར་ཙོགས། ཡང་ཁ་ཅིག་གིས་འོ་དག་ས་ཕ་ཅིག་མངོན་པར་དགའ་བ་དང་འོག་མིན་དེ་ཚོ་ཞིག་བཞུགས་ཏེ་ཡོད་ཀྱི་འདུག་ཟེར་ཙོགས། དེ་དེ་ཚོ་ཟེར་ཚོར་ཅིག་ད་རྗེ་བཙུན་རས་ཆུང་པའི་ཐུགས་བསམ་ལ་ཡིན་ནི་ཅི་ཟེར་བསྟན་པས་ནི་རྗེ་བཙུན་མི་ལ་རས་པ་ད་བོད་ནས་བཞུགས་སེ་ཀྱག་པ། མངོན་པར་དགའ་བ་དང་འོག་མིན་ན་མི་ཀྱག་བོད་ནས་བཞུགས་སེ་ཀྱག་པ་དེ་ཚོའི་ཐུགས་བསམ་གྱི་འཁོར་བ་ཅིག་ད། ད་ཡིན་ནའང་ཁོང་ནི་ཟེར་བཟོ་ལྟ་ན་ཕལ་ཆེར་རྗེ་བཙུན་མི་ལ་རས་པའི་རྣམ་ཐར་ཅིག་གསུང་རོགས་ཅི་ཟེར་ཏེ་ད་ང་ཞུ་ཟེར་ཏེ་ཅིག་བསྐུལ་མ་ཡི་ཙོགས་ཤིག་ཡིན་གྱི་འདུག་བསམ་སྟེ་དེ་ཚོའི་ཐུགས་བསམ་འཁོར་ར་ཅིག་དེ་འོ་དེ་མཁའ་འགྲོ་མ་བ་རི་མ་ཁོང་ཡིན་དེ་ནི་ལག་པ་ནས་བཟུང་ཡིན་ཅེ། ཅང་ཅང་ཁྲུག་ཁྲུག་བརྡར་ཡིན་ཅེ། དེ་ནི་འོ་ད་ཚ་བོ་ཟེར་ཁོ་རུག་ཚ་བོ་ཟེར་ང་ཞི་བརྡ་བཏང་ང་ཞི་བརྡ་བཏང་མཁན་པོ་གང་ད་ཚ་བོ་ཟེར་ད་ཁོ་རུག་ཟེར་ཏེ་དེ་ནི་ཁོང་དེ་ན་མ་ལ་གཉིད་ལམ་སད་དེ། དེ་ནི་ཡང་རྩ་ཡིག་ཞིག་ཡང་ཐུགས་དམ་རྩ་ཡིག་ཞིག་བླ་མ་གསོལ་བ་བཏབ་སྟེ་དེ་ནི་ད་དེའི་སྟེང་ནས་དེ་ནི་ཁོང་ལ་ཐུགས་བསམ་ལ་ད་གང་ལྟར་དེ་རྨི་ལམ་མཐོང་མཁན་ནང་ཕལ་ཆེར་ད་རྗེ་བཙུན་མི་ལ་རས་པའི་རྣམ་ཐར་ཞུ་བ་པོ་ང་ད་བསྐུལ་ཏེ་ཡིན་ཅེ་འདུག་བསམ་སྟེ་དེ་ནི་ད་ཅིག་སེམས་ཅན་ནི་དོན་ལ་དེ་ནི་ཅིག་རྗེ་བཙུན་མི་ལ་རས་པའི་རྣམ་ཐར་ཞིག་མ་ནི་ག་ནས་མི་ཞུ་དགོས་ཤེས་འདུག་བསམ་སྟེ་དེ་ཚོ་ཞིག་ཐུགས་བསམ་འཁོར་བ་ཡིན་ཅེ་འདུག། དེ་ནི་ད་ད་ཅི་གཉིད་ལམ་ནང་ངས་རྗེ་བཙུན་མི་ལ་རས་པ་ད་མངོན་པར་དགའ་བ་དང་འོག་མིན་ན་བཞུགས་ཏེ་མི་ཀྱག་པ་བོད་ལ་བཞུགས་སེ་ཀྱག་པ་བསམ་ཅེས་པོ་ང་རང་ལྟ་བ་ལོག་པ་མ་ནི་དད་པ་མེད་པ་དེ་ནི་ཅིག་རྗེ་བཙུན་མི་ལ་རས་པ་དང་མཉམ་པོ་བསྡད་པ་སང་མ་ནི་མི་ཙོགས་ཤིག་ཚོར་ཏེ་ཅིག་དག་སྣང་མེད་མཁན་ཅིག་དེ་ཞིག་སོང་སྟེ་ང་རང་བྲེད་པོ་ཞིག་སོང་སྟེ་ཡིན་ནོག་མ་གཏོགས་མ་ནི་རྗེ་བཙུན་མི་ལ་རས་པ་སངས་རྒྱས་དངོས་སུ་ཡིན་ནོག། སངས་རྒྱས་དངོས་སུ་ཡིན་པ་སང་མ་ནི་ཁོང་བཞུགས་སའི་ས་ཀྱད་ཁོ་རང་ཁོང་གང་དུ་བཞུགས་ན་ཡང་དེ་ན་ཁོ་རང་མངོན་པར་དགའ་བ་དེ་ན་ཁོ་རང་འོག་མིན་ཡིན་ནོག་མ་གཏོགས་པ་གི་དེ་ནི་ཅིག་འོག་མིན་ཟེར་མཁན་ས་ཀྱད་སོ་སོ་ཞིག་མངོན་པར་དགའ་བ་ཟེར་མཁན་ས་ཀྱད་སོ་སོ་ཞིག་མེད་ཀྱག་པ་ཡིན་ན་ཡང་ང་རང་ཁོ་དག་སྣང་མེད་མཁན་དེ་བྱས་ཟེར་ད་དེ་ཚོ་ཞིག་སོང་སྟེ་ཡིན་ནོག་ཟེར་ཏེ་ཁོ་རང་ཁོང་རང་དེ་ནི་ཅིག་སྨད་པ་མཛད་དེ་དེ་ཚོ་ཞིག་མཛད་དེ་དེ་ནི་བླ་མ་གསོལ་བ་བཏབ་སྟེ་ཡང་རྩ་ཡིག་ཅིག་ཁོང་ཐུགས་ལ་བཞུགས་མཁན་ཅིག་འདུག། དེ་ནི་ཡང་ཐུགས་ལ་བཞུགས་ཟེར་ནས་ཡང་ཅིག་ཉམས་ཤིག་ཁོང་གཉིད་དང་འོད་གསལ་འདྲེས་པའི་དེ་ནི་ཉམས་ཤིག་ཤར་ཏེ་དེ་ནི་བུ་མོ་ལྔ་མཁའ་འགྲོ་མ་ལྔ་མདུན་ལ་སླེབས་ཏེ་དེ་ནི་ཁོང་ནི་ད་ཡང་གཅིག་དང་གཅིག་ཟེར་ཙོགས། ད་ཐོ་རེ་རྗེ་བཙུན་མི་ལ་རས་པའི་རྣམ་ཐར་གསུང་ཅེས་ཟེར་ནོག། དེ་གསུངས་པ་སང་ང་དང་ཆ་རྒྱལ་ཟེར། རྗེ་བཙུན་མི་ལ་རས་པའི་རྣམ་ཐར་ཉན་ན་ཆ་མི་རྒྱལ་ལ་ཟེར་ཙོགས། འོ་ན་དེ་ནི་རྣམ་ཐར་ཞུ་བ་པོ་སུ་ཡོད་ཀྱག་ཟེར་བ། དེ་གཅིག་གིས་ཟེར་ཙོགས། ད་རྣམ་ཐར་ཞུ་བ་པོ་ཁོ་རང་ཁོང་ལ་དེ་ནི་ཐུགས་སྲས་བུ་ཆེན་ཀུན་ད་བཞུགས་སེ་ཀྱག་ཟེར་ཙོགས། འོ་རྒྱལ་རྒྱལ། ད་རྣམ་ཐར་ཞུ་བ་པོ་ཁོང་རང་ཀུན་རྒྱལ། དེ་ནི་ཁོང་རང་ཀུན་ལ་ད་ལས་འགན་ཚོགས་བབས་ཏེ་ནོག། དེ་ང་དང་ཁོང་ཀུན་ནི་དེ་བསྟན་པ་སྲུང་ཅེས་བསྟན་པ་སྐྱོང་ཅེས་སི་ལས་འགན་དེ་ང་དང་ཡོད་ཀྱག་ཟེར་ཏེ་དེ་ཚོ་ཟེར་ཅེས་དེ་ནི་ཁོང་འཇའ་ཡལ་བ་ལྟར་དུ་སོང་། འཇའ་ཡལ་བ་ལྟར་དུ་སོང་ཀྱག། དེ་ནས་ཡང་རས་ཆུང་པ་ཐུགས་དམ་ནས་བཞེངས་ཏེ་ད་ཡང་མཁའ་འགྲོ་མ་ཚེ་རིང་མཆེད་ལྔ་བཞུགས་ཏེ་ཀྱག་པ། ད་ཚེ་རིང་མཆེད་ལྔ་ཁོང་ངོ་ནས་ད་དེ་ཡང་ང་ད་རྗེ་བཙུན་མི་ལ་རས་པའི་རྣམ་ཐར་འོ་ཞུ་རོགས་བྱེད་ཟེར་ཏེ་ད་ཡིན་ཅེས་འདུག་བསམ་སྟེ་དེ་ནས་ཁོང་ད་ཐུགས་དམ་ནས་བཞེངས་ཟ་ནས་ད་གང་ལྟར་འོ་ཉི་མ་ནམ་ལངས་ཏེ་དེ་ནི་ཉི་མའང་ཧ་ལམ་ཤར་ཚར་ཏེ་ད་དེ་ཚོ་ཞིག་སྐྱོད་དེ་ཅི་འདུག། དེ་ནི་ད་དེ་ནི་མ་ད་ནམ་ལངས་ཉི་མ་ཤར་ཏེ་ཡོད་པ་སང་དེ་ནི་ད་ཁོང་འོ་ཅི་ལོ། དག་ས་ད་ཐུགས་དམ་བཞུགས་སེ་ཡོད་མཁན་བཞུགས་སེ་ཡོད་ཀྱག་པ་ཧན་ལ། ད་དེ་ནས་བཞེངས་ཏེ་དེ་ནས་ཁོང་རང་ཡང་ད་ཕྱི་ནང་བུ་ནང་འདོན་ཏེ་དེ་ནས་བླམ་རྗེ་བཙུན་མི་ལ་རས་པ་ཁོང་སྐུ་མདུན་ལ་ཕེབས་ཀྱག། དེ་རུ་ཕེབས་པ་ཅིག་དེ་ནས་བླ་མའི་དྲུང་དུ་དེ་ནས་ད་འཁོར་གྲྭ་པ་དེ་ནས་ད་བུ་སློབ་དེ་ན་ཙོགས་སྦྱིན་བདག་ཚང་མ་དེ་ནས་བླ་ མའི་དྲུང་དུ་ཁྲ་མེ་རེ་འཛོམས་སེ་ཀྱག། དེ་ནས་རྗེ་བཙུན་པ་དེ་ནས་ཅི་ལོ་རྗེ་བཙུན་རས་ཆུང་པ་ཁོང་དེ་ནས་རྗེ་བཙུན་མི་ལ་རས་པའི་སྐུ་མདུན་ལ་སོང་སྟེ་དེ་ནས་ཕྱག་ཞིག་ཕུལ་ཏེ་དེ་ནས་ད་རྗེ་བཙུན་མི་ལ་རས་པ་དེ་ནས་ཅིག་བླ་མ་སྐུ་ཁམས་བཟང་པོ་བཞུགས་ཏེ་ཡིན་ན་ཟེར་ཙོགས་དེ་ཚོའི་ད་སྙུན་དྲིས་ཏེ་དེ་ནས་རྗེ་བཙུན་མི་ལ་རས་པའི་སྐུ་མདུན་ལ་དེ་ནས་ཁོང་པུས་མོ་ས་བཙུགས་ཏེ་དེ་ནས་ཁོང་ཕྱག་གཉིས་ཐལ་མོ་སྦྱར་ཏེ་དེ་ནས་ཁོང་གསོལ་བ་བཏབ་ཀྱག། ད་གསོལ་བ་ཅི་བཏབ་ཀྱག་ཞུས་ན། དེ་ནས་ད་བླ་མ་རྗེ་བཙུན་རིན་པོ་ཆེ་དེ་ནས་ཉེ་རང་ད་བླ་མ་རྗེ་བཙུན་རིན་པོ་ཆེ་དེ་ནས་སྔོན་ཕེབས་མཁན་ནི་ད་འདས་པའི་སངས་རྒྱས་མང་པོ་ཞིག་གིས་དེ་ནས་ཁོང་རང་ངོས་ནས་མཛད་པ་12ལ་སོགས་པའི་དེ་ནས་རྣམ་པར་ཐར་པ་བསམ་གྱིས་མི་ཁྱབ་པ་དེ་ཟུག་སེམས་ཅན་ནི་དོན་ལ་གསུངས་ཏེ་ཡོད་ཀྱག། དེ་གསུངས་པ་སང་དེ་ནི་འཇིག་རྟེན་གྱི་ཁམས་འདི་ནང་ལ་དེ་ནི་སངས་རྒྱས་སི་བསྟན་པ་དེ་སི་བཞག་སྟེ་དར་ཏེ་ཡོད་ཀྱག། དེ་ན་ཙོགས་ལ་དེ་ནི་རྗེ་བཙུན་ཅི་ལོ་ཏི་ལོ་པ་ནཱ་རོ་པ་མར་པ་ཟེར་ཙོགས་དེ་འོ་ནས་དེ་ནི་བླ་མ་གྲུབ་ཐོབ་གོང་མ་འོ་ནའང་ཁོང་རང་འོ་ནས་རྣམ་ཐར་གསུངས་ཏེ་ཡོད་ཀྱག། དེ་གསུངས་པ་སང་དེ་ནི་ད་དག་ས་ད་སྐལ་ལྡན་ནི་དེ་ནི་གདུལ་བྱ་འོ་དེ་ནི་སྨིན་གྲོལ་ལས་ལམ་ལ་འགོད་ཐུབ་པ་ཞིག་འོ་དེ་ཚོ་ཞིག་བྱུང་སྟེ་ཡོད་ཀྱག། དེ་གསུངས་པ་སང་ད་རྗེ་བཙུན་རིན་པོ་ཆེ་ཉེ་རང་ཡིན་ན་དེ་ནི་ཉེ་རང་ཡིན་དེ་ནི་འོ་ཅི་ལོ་རྣམ་ཐར་བོ་དེ་ནི་ང་ཞ་ད་བུ་སློབ་སློབ་མ་ཀུན་ཆོས་ལ་སྤྲོ་བ་སྐྱེད་ཅེས་དང་དེ་ན་ཙོགས་མ་འོངས་པའི་སྐལ་བ་དང་ལྡན་པའི་དེ་ནི་ད་གདུལ་བྱ་ཀུན་ལ་དེ་ནི་གདུལ་བྱ་ཀུན་རྗེས་སུ་བཟུང་ཅེས་སི་ཕི་ཡ། བཟུང་ཅེས་སི་ཕི་ཡ་དང་དེ་ན་ཙོགས་དེ་ནི་ཅིག་ད་སྐྱེ་འགྲོ་བསམ་གྱིས་མི་ཁྱབ་པ་དེ་ཟུག་ད་སྨིན་གྲོལ་ལས་ལམ་ལ་དེ་ནི་འགོད་ཐུབ་པའི་ཆེད་དུ། དེ་ནི་ཉེ་རང་ཡང་ཐུགས་བརྩེ་བ་ཆེན་པོའི་སྒོ་ནས་དེ་ནི་རྗེ་བཙུན་རིན་པོ་ཆེ་ཉེ་རང་ཡང་དེ་ནི་ད་ཅི་གདུང་ཅི་ཡིན། ཉེ་རང་ཡང་རིགས་ཙོགས་ཡིན། རིགས་ཀྱི་འབྱུང་ཁུངས་ག་ཟུག་ཡིན། འོ་ད་དེ་ཙོགས་སེ་དེ་ནི་རྣམ་པར་ཐར་པ་མཛད་པ་ཙོགས་ཤིག་མཛད་དེ་ཡོད་ན་ཡང་དེ་ནི་ང་ཞ་གསུང་རོགས་གྱིས་ཟེར་ཏེ་ད་གསོལ་བ་དེ་བཏབ་ཀྱག། དེ་ལྟ་བ་ཅིག་དེ་ནི་རྗེ་བཙུན་མི་ལ་རས་པ་ཁོང་རང་དེ་ཞལ་འཛུམ་ཞིག་མཛད་དེ། ཧེ་ཧེ་ད་རས་ཆུང་པ་ངའི་རྣམ་པར་ཐར་པ་ངས་ཅི་ཅི་བཅོས་ཅི་ཅི་མ་བཅོས་ཟེར་མཁན་པོ་ད་ཁྱོད་རང་ཆ་རྒྱུས་ཡོད་ཀྱག། ཁྱོད་རང་རྒྱུས་ཡོད་ཀྱག། ཡིན་ན་ཡང་ད་ཁྱོད་རང་ཡང་དྲི་བ་ཞིག་བཏང་སོང་ད་དྲི་བ་ལན་ཅིག་གདབ་དགོས། ལན་ཅིག་ཟེར་དགོས། དེ་སོང་པ་སང་ངའི་རུས་ནི་ཁྱུང་པོ་ཡིན། རིགས་ནི་ཇོ་སྲས་ཡིན། ང་རང་ནི་མི་ལ་རས་པ་ཡིན། དང་པོ་ནི་དེ་ནི་ལས་ནག་པོ་ཡང་མང་པོ་བཅོས་པིན། བར་དུ་དེ་ནི་ལས་དཀར་པོ་ཡང་མང་པོ་བཅོས་པིན། ད་ད་ལྟ་ནི་ལས་དཀར་པོ་དང་ནག་པོ་གཉིས་ཀ་དང་བྲལ་ཏེ་ད་ལས་ཀྱི་སྔོན་ནས་གཞི་ཚང་མ་མཛད་དེ་དེ་ནི་མ་འོངས་པ་ན་ལས་དཀར་ནག་གང་ཡང་བཅོ་མི་དགོས་ཤེས་ཅན་འོ་དེ་ཟུག་ཞིག་གྱུར་ཏེ་ཡོད་ཟེར་ཙོགས། ད་དེ་ཀུན་རྒྱས་པ་ཞིག་བཤད་ན་ནི་དེ་ནི་མ་ནི་ཁ་ཅིག་ནི་ངུ་ཅེས། ཁ་ཅིག་ནི་དགོད་ཅེས། འོ་ད་དེ་ཟུག་གི་རྒྱུ་མཚན་མང་པོ་ཞིག་ཡོད་ཀྱག་པ། ཡིན་ན་ཡང་ད་དེ་ཀུན་བཤད་དེ་ཅིག་རྒྱས་པ་ཞིག་བཤད་ན་ཡང་དེ་ཀུན་ཅང་དོན་དག་ཆེན་མོ་ཞིག་མི་ནུག། མི་རུག། དེ་སོང་པ་སང་ད་མི་རྒན་ང་འོ་དལ་མོ་བཅོས་ཏེ་ཁྱོད་རང་ཉལ་བཅུག། ང་དཀའ་ངལ་བར་དུ་མ་བཏང་ཟེར་ཏེ་དེ་ཚོའི་གསུངས་ཀྱག་ད་རས་ཆུང་པ། དེ་ནས་ཡང་རས་ཆུང་པས་ཡང་ཕྱག་ཞིག་ཕུལ་ཏེ་གསོལ་བ་བཏབ་ཀྱག། རྗེ་བཙུན་རིན་པོ་ཆེ། དེ་ནས་ད་ཉེ་རང་ངི་དང་པོ་དེ་ནས་དཀའ་ཐུབ་དང་ད་ཞེ་བཅད་དྲག་པོ་དམ་བཅའ་དྲག་པོས་དེ་ནས་གདམས་ངག་བླ་མ་མར་པས་དེ་ནས་གདམས་ངག་སལ་མཁན་གདམས་ངག་ཟབ་མོ་སལ་མཁན་ཀུན་དེ་ནས་ཉམས་སུ་ལེན་ཏེ་དེ་ནས་མ་ནས་ཅི་ཟེར་རྩེ་གཅིག་གི་སྒོ་ནས་སྒྲུབ་པ་མཛད་པ་སང་ད་ད་ལྟ་གནས་ལུགས་མངོན་དུ་གྱུར་ཏེ་སངས་རྒྱས་སི་གོ་འཕང་ཐོབ་སྟེ། མ་ནི་ཆོས་རྣམས་ཟད་སར་འཁྱོལ་ཟེར་ཏེ་གང་ལྟར་ད་ཅི་གནས་ལུགས་ཀྱི་ གང་ལྟར་ཆོས་ཀྱི་གནས་ལུགས་མཐར་ཐུག་པ་དེ་རྟོགས་ཏེ་ད་མ་འོངས་པ་ན་ཅིག་འཁོར་བ་ཡང་བསྐྱར་འཆིང་ཅེས་ཟེར་དེ་ཚོ་གི་ལས་ཅིག་ད་མི་མཛད་པ་དེ་ཁོ་ང་ཅག་ཚང་མས་ཤེས་རུག་ཟེར་ཚུགས། ང་ཅག་ཚང་མས་ཧ་གོ་རུག། ཡིན་ན་ཡང་ད་ཅི་ཞག་ཉེ་རང་གདུང་ཁྱུང་པོ་ཡིན། དེ་ནས་རིགས་ཇོ་སྲས་ཡིན། དེ་ད་དེ་ལ་དེ་ནས་མི་ལ་ཟེར་དགོས་པའི་མི་ལ་ཟེར་ཏེ་དེ་ནས་ཁོ་མཚན་ཅིག་ཐོགས་ཏེ་རྒྱག་པ། མིང་ཞིག་ཐོགས་ཏེ་རྒྱག་པ་མི་ལ་ཟེར་མཁན་ནི། འོ་དེ་མི་ལ་ཟེར་མཁན་ནི་མིང་ཐོགས་པའི་རྒྱུ་མཚན་ག་ཟུག་ཞིག་ཡིན། དེ་ནས་ཉེ་རང་སྐུ་འཁྲུངས་ཏེ་སྟིང་ནས་དེ་ནས་དང་པོ་ལས་ནག་པོ་ག་ཟུག་མཛད་པིན། དེ་ནས་བར་དུ་ལས་དཀར་པོ་ག་ཟུག་མཛད་པིན། འོ་ད་དེ་ནས་དེ་ཙོགས་སེ་ལས་དཀར་པོ་དང་ནག་པོ་མཛད་ཟ་ནས་དེ་ནས་ཁ་ཅིག་མ་ནས་ངུ་ཅེས་དང་ཁ་ཅིག་དེ་ནས་དགོད་ཅེས་ཟེར་དེ་ནས་དེ་ཚོ་གི་རྣམ་ཐར་རྒྱུ་མཚན། འོ་དེ་ལ་དེ་ནས་མ་ནས་དགོས་པ་བསམ་གྱིས་མི་ཁྱབ་པ་ཞིག་ཡོད་ཅེས་འདུག། དེ་སོང་པ་སང་མ་ནས་ང་ཞ་སེམས་ཅན་ཐམས་ཅད་དེ་ཕི་ཡ་དེ་ནས་ཉེ་ཞའི་རྗེ་བཙུན་བླ་མ་རིན་པོ་ཆེ་ཉེ་རང་དེ་ནས་ཐུགས་བརྩེ་བ་ཆེན་པོས་དགོངས་ཏེ། འོ་དེ་ནས་ཉེ་རང་ཅིག་སྐུ་གསུང་ཐུགས་ལེ་ལོ་མཛད་དེ་མ་བཞུགས་ག། འོ་ང་ཞའི་ཕི་ཡ་ད་ང་ཞ་སེམས་ཅན་ཐམས་ཅད་དེ་ཕི་ཡ་རྒྱས་པ་ཞིག་གསུང་རོགས་ད་ཟེར་ཏེ་ཁོང་ཞུ་བ་ཕུལ་བ་ཡིན་ཅེ་ད། དེ་ནས་ཁོང་ཞུ་བ་ཕུལ་བ་ཅིག་དེ་ནས་ཁོང་ད་དེ་རྗེ་བཙུན་མི་ལ་རས་པའི་སྐུ་མདུན་ལ་ད་མ་ནས་འཁོར་གྲྭ་པ་བུ་སློབ་ཟེར་ཙོགས་ད་ཡོན་བདག་ཕོ་མོ་མ་ནས་བསམ་གྱིས་མི་ཁྱབ་པ་མང་པོ་ལྷ་དང་མི་དང་ལྷ་མ་ཡིན་ཟེར་ཙོགས་མི་མ་ཡིན་ད་དེ་ཚོ་མང་པོ་འཛོམས་ཏེ་རྒྱག་པ། ད་དེ་ཀུན་ལ་རས་ཆུང་པས་འོ་ཉེ་ཞ་ཚང་མའང་དེ་ནས་ང་དང་མཉམ་པོ་རྗེ་བཙུན་མི་ལ་རས་པ་འོ་གསོལ་བ་འདེབས་རོགས་གྱིས། རྣམ་ཐར་གསུང་རོགས་མཛད་ཟེར་ཏེ་གསོལ་བ་འདེབས་རོགས་གྱིས་ཟེར་ཏེ་ཁོང་ཡང་དེ་ནས་མ་ནས་ཁོང་ཚང་མས་དེ་ཟུག་ཟེར་ར་ཅིག་ད་གང་ལྟར་ཁོང་ཚང་མས་དེ་ནས་གསོལ་བ་བཏབ་ཀྱག་གང་ཕྱག་མང་པོ་ཕུལ་ཏེ་རྗེ་བཙུན་ལ་ད་རྣམ་ཐར་ཞིག་གསུང་རོགས་མཛད་ཟེར་ཏེ། དེ་ནས་ད་དེ་ཟུག་མ་ནས་ཚང་མས་གསོལ་བ་བཏབ་པ་ཅིག་དེ་ནས་ད་རྗེ་བཙུན་མི་ལ་རས་པའི་ཞལ་ནས་ཅི་གསུངས་ཀྱག་ཞུ་ན། ད་ཁྱོད་ཅག་དེ་ཙམ་མེད་དེ་ནས་ཅིག་མ་ནས་ཅི་ཞག་དོ་སྣང་ཆེན་པོ་ཞིག་མ་ནས་ད་ཨིན་ཊ་རེས་ལེན་ཏེ་དེ་ཟུག་གལ་ཆེན་མོ་དེ་ཟུག་སི་རེ་ང་ད་ཅིག་ངའི་བུ་ཚར་ག་ནས་ད་གང་ལྟར་མི་ཚེའི་སྐོར་ལ་ད་དྲི་བ་བཏང་ཡོད་ན། དེ་ནི་མ་ནི་ངས་ཅང་གསང་དགོས་མེད་པ་བཤད་ཆོག་ཟེར་ཏེ་དེ་ནི་ཁོང་ཞལ་བཞེས་བཟང་པོ་ཐོབ་ཀྱག། དེ་ནི་ད་ཁོང་ད་དེ་ནི་མ་རྣམ་ཐར་གསུང་བ་མཛད་ཀྱག་ཡ། ད་ཁོང་ངའི་དེ་ནི་རུས་དང་རིགས་དེ་ཙུག་ཞིག་ཡིན་ཞུ་ན་ཟེར་ཏེ། རིགས་དང་རུས་ནི་དེ་ནི་དབུ་རུ་བྱང་ཕྱོགས་ཀྱི་འབྲོག་སྡེ་ཆེན་པོ་ཞིག་གི་ཁྲོད་ན་རུས་ཁྱུང་པོ་ཟེར་མཁན། ད་གང་ལྟར་བྱང་ཕྱོགས་ཀྱི་འབྲོག་སྡེ་ཆེན་པོ་ཞིག་ཅིག་ད་དེའི་ཁྲོད་ན་དེ་ནི་མ་རུས་ཁྱུང་པོ་ཡིན་མཁན་ཅིག་རིགས། དེ་ནི་སྔགས་རྙིང་མ་པའི་དེ་ནི་བླ་མ་ཞིག་བླ་མ་ཇོ་སྲས་ཤིག་གི་དེ་ནི་བུ་རྣལ་འབྱོར་པ། དེའང་ཡི་དམ་གྱི་དེ་ནི་རྗེས་སུ་བཟུང་མཁན་དེ་ཚོ་སྔགས་དང་ནུས་པ་ལྡན་མཁན་ཅིག་ནི་ནུས་པ་ལྡན་མཁན་ཅིག་དེའང་མ་ནི་རྒྱལ་ཁམས་ཡོངས་སུ་རྫོགས་པའི་དེ་ནི་གནས་སྐོར་ལ་ཕྱིན་བསྡད་མཁན་ཅིག་གནས་སྐོར་དང་དེ་ན་ཙོགས་ལ་ཅིག་རྟེན་སྐུ་གསུང་ཐུགས་རྟེན་ལ་སོགས་པ་ད་གང་དུ་ཡོད་ན་ག་ས་ག་ས་དེ་མཇལ་ལ་ཆ་མཁན་ཅིག་དེ་ཟུག་ཞིག་ཡོད་ཅེས་འདུག་བླ་མ་ཞིག་དེ་ནི་དེའི་མཇལ་ལ་ཕྱིན་ཕྱིན་ཞིག་ད་གང་ལྟར་བར་མཚམས་ཞིག་ག་དེ་ནི་ཁོང་མཇལ་ལིན་མཇལ་ལིན་ཞིག་ག་གནས་སྐོར་ལ་ཕྱིན་ཕྱིན་ཞིག་ག་དེ་ནི་གཙང་ལ་སྟོད་དེ་ནི་བྱང་གི་ཕྱོགས་ཅུང་པ་ཅི་ཟེར་མཁན་ནི་དེ་ཟུག་གི་ད་ས་ཆ་ཞིག་ག་གང་ལྟར་ཁོང་ཕྱག་ཕེབས་མཁན་ཅིག་འདུག་དེ་རུ་སླེབས་མཁན་ཅིག་འདུག་དེ་རུ་སླེབས་ཏེ་སྟིང་ནས་དེ་ནི་ཡུལ་དེ་རུ་དེ་ནི་ད་ཅིག་ལྷ་འདྲེ་ཙོགས་ཅི་མ་ད་ཅིག་སྟེང་གདོན་འོག་གདོན་ཀླུ་གདོན་ཟེར་ཙོགས་ད་དེ་ཚོ་གི་ལྷ་འདྲེ་ཙོགས་གདོན་ཙོགས་དེ་ཚོ་མང་པོ་ཅིག་འདུག་དེ་ཚོ་མང་པོ་ཡོད་པ་སོང་དེ་ནི་ཁོང་དེ་ཀུན་འདུལ་ཏེ། འོ་དེ་ཀུན་ལ་དེ་ནི་བྱིན་རླབས་མཛད་དེ། འོ་དེ་ཚོ་མཛད་པ་སང་གང་ལྟར་ད་ཁོང་དེ་ཚོ་གི་མཛད་ཅེས་ཟེར་གང་ལྟར་ནུས་པ་དང་ནུས་པ་ཆེན་མོ་ཞིག་ཡོད་པ་སང་དེ་ནི་དེ་ཡུལ་ལ་མ་ནི་ཕན་ཐོགས་ཆེན་མོ་བྱུང་མཁན་ཅིག་འདུག་ དེ་སོང་པ་སང་ད་དེ་ཡུལ་དེ་ལ་མ་ནི་གདུལ་བྱ་འཕྲིན་ལས་མ་རྒྱས་པ་དེ་ཟུག་ཞིག་བྱུང་སྟེ། དེ་ནས་དེ་ཡུལ་དེ་རུ་གི་ད་ཁོང་བན་ཅིག་བཞུགས་སེན་ཅིག་འདུག། དེ་ནས་དེ་བན་ཅིག་བཞུགས་པ་ཅིག་དེ་ནས་ཁོང་ངི་ད་མཚན་ལ་ཁྱུང་པོ་ཆོས་སྲས་ཟེར་ཏེ་གང་ལྟར་མིང་ཐོགས་ས་ནི་ཅིག་འདུག། ཁྱུང་པོ་ཆོས་སྲས་ཟེར་ཏེ། ད་དེ་ནས་དེ་ཀ་ད་གང་ལྟར་ཡུལ་དེར་ལོ་ཁ་ཅིག་བཞུགས་ཀྱག། དེ་ནས་ཡུལ་དེ་ལ་ད་ནད་ཡིན་འགྲོ་གདོན་ཡིན་འགྲོ་ད་དེ་ཚོ་གི་རྐྱེན་ངན་ཅི་ཞིག་འཕྲད་ན་ཡང་ད་མི་ཀུན་ཚང་མས་གདན་འདྲེན་ཞུ་བ་ཅིག་འདུག། འོ་ཟུག་འོ་དེ་རྐྱེན་ངན་ལ་སེལ་ཅེས་སི་ཕི་ཡ། དེ་ནས་ད་དེ་ཚོ་གི་གདན་འདྲེན་ཞུ་བ་ཅིག་ད་ཞག་ཞིག་ཡུལ་དེ་ག་རང་ན་དེ་ནས་ཅི་ནོ། ཁོང་རང་ཆོས་སྲས་ཟེར། ད་དག་ས་ཁྱུང་པོ་ཆོས་སྲས། ཁོང་ངི་ཕྱོགས་ཀ་པད་མི་ཡོང་མཁན་ནི་ཡང་གདོན་ཞིག་གོ་ཅི་འདུག་པ། ཡོང་མ་ཐུབ་མཁན་ནི། ད་ཁྱུང་པོ་ཆོས་སྲས་ཟེར་མདུན་ལ་འོང་ཐུབ་མི་འཇུག་དེ་གདོན་དེ། དེ་སོང་པ་སང་། ཡིན་ན་ཡང་ད་དེ་གདོན་དེ་ཚེ་ཡང་ནུས་པ་ཡང་ཆེན་མོ་ཙོགས་ཤིག་ཅིག་འདུག། ཅི་ཟེར་ན་ཁོ་བླ་མ་གཞན་སུ་གང་གིས་ཡང་འདུལ་ཐུབ་མི་ཅིག་འདུག་ཨ། ད་དེ་ཚོ་གི་གདོན་ཅིག་ཡོད་ཅིག་འདུག། ད་གང་ལྟར་ཁྱུང་པོ་ཆོས་སྲས་ཁོང་གི་སྐུ་མདུན་ལ་ཡོང་མི་ཐུབ་མཁན་ཅིག། ཡིན་ན་ཡང་བླ་མ་གཞན་སུ་གང་ཡང་འདུལ་མི་ཐུབ་མཁན་དེ་ཚོ་གི་གདོན་ཅིག་ཡོད་ཅིག་འདུག། ད་དེ་གདོན་དེ་ཞག་ཞིག་ཅི་ལོ་དག་ས་ཁྱུང་པོ་ཆོས་སྲས་ལ་མ་ནས་དད་པ་མེད་མཁན་ཅིག། དད་ལོག་ཞུ་མཁན་ནི་དེ་ཚོ་གི་ཡང་ཁྱིམ་ཚང་ཅིག་ཡོད་ཅིག་འདུག་ཨ། མ་དད་པ་མེད་མཁན་ནི་ཁྱིམ་ཚང་ཅིག། འོ་དེ་གུན་ནི་ཁྱིམ་ཚང་ང་ད་མི་ཞིག་ག་བཞུགས་ཏེ་དེ་ནས་མ་ནས་གནོད་པ་སྐྱལ་ལ་ཅིག་འདུག་ཨ། ད་ཁྱུང་པོ་ཆོས་སྲས་ལ་དད་པ་ཡོད་མཁན་ནི་ཁྱིམ་ཚང་འོ་ན་ནི་ཁོ་བཞུགས་ཐུབ་མི་ཅིག་འདུག་ཨ། ད་དད་པ་མེད་མཁན་ནི་དེ་ཚོ་གི་མི་ཞིག་བཞུགས་ཏེ་དེ་ནས་གནོད་པ་སྐྱལ་ལ་ཅིག་འདུག་ཨ། དེ་ནས་གནོད་པ་སྐྱལ་བ་སང་དེ་ནས་ཁོང་ངོ་ནི་ད་བླ་མ་ཁྱུང་པོ་ཆོས་སྲས་གདན་འདྲེན་ཞུ་བ་མ་རག་པོ་ཅི་ཞུ་ན་ཁྱུང་པོ་ཆོས་སྲས་ཁོང་དད་པ་མེད་པ་སང་གདན་འདྲེན་མ་ཞུས་ཀྱག། བླ་མ་གཞན་མང་པོ་གདན་འདྲེན་ཞུས་ཏེ་ད་དེ་བཏུལ་ཅེས་སི་ཐབས་མང་པོ་བཅོས་ཀྱག། ཡིན་ན་ཡང་མ་ནི་སུ་བླ་མ་མང་པོ་ཞུས་ཀྱག་པ་ཡིན་ན་ཡང་སུ་གང་གིས་འདུལ་མ་ཐུབ་ཀྱག། འདུལ་མ་ཐུབ་པ་འདུལ་མ་ཐུབ་ཅེས་ད་དབང་བོར་ད་དུང་ཁེ་ཚུར་ཅི་རུ་གནོད་པ་ཆེ་རུ་ཆེ་རུ་བཅོས་ཏེ། དེ་ནི་མཚམས་རེ་རྒོད་དེ་དེ་ནི་ཁོང་ནི་སྐྱོན་སྟོན་ཅེས་ཙོགས་དེ་ཚོ་མ་ནི། འོ་ད་གང་ལྟར་བཅོས་ཏེ་དེ་ནི་ཁོང་འདུལ་མ་ཐུབ་མཁན་ཅིག་འདུག། འོ་དེ་ནི་ད་དེ་ཚོ་གི་བླ་མ་གཞན་སུ་གིའང་དེ་ནི་འདུལ་མ་ཐུབ་པ་སང་ད་དེ་ཁོང་ནི་ད་གཉེན་ཞིག་གིས་ད་ཁྱོད་རང་ཁྱུང་པོ་ཆོས་སྲས་དེ་གདན་འདྲེན་ཞུས་ན་མི་རྒྱལ་ལ་ཟེར་ཏེ་ཁོང་ནི་ད་གྲོས་དེ་ཚོ་བཅོས་མཁན་ཅིག་འདུག། དེ་ནི་གྲོས་བཅོས་ཅིག་ད་ཁྲིག་ར་འོ་ན་ཅི་ད་མ་ཕན་ན་དེ་ནི་ཁོ་ཁྱིའི་ཚེ་ལི་ན་ཡིན། ཁྲིག་ར་གཏོང་གདན་འདྲེན་ཞུས་ཟེར་ཚུགས། ད་གང་ལྟར་མ་ཕན་ན་ཕན་ཁོ་ཁྱིའི་ཚེ་ཟེར་ན་གང་ལྟར་ད་ཁོ་མ་ནི་ཁོ་ད་མི་ཅང་རྒྱལ་ཞིག་མི་རྒྱག་པ་ཡིན་ནའང་ད་ཁོ་དེ་ཡིན་གདོན་དེ་འདུལ་ཅེས་ལ་ཕན་ན་ཁོ་ཡང་ཁོ་མི་ངན་ཞིག་ཡིན་ནའང་གཏོང་སྐད་གཏོང་ཟེར་ཏེ་ད་ཟེར་ཚུགས་གང་ལྟར། འོ་མ་ལ་ཕན་ན་ཁྱིའི་ཚེ་ཡིན་ན་ཡིན། འོ་དེ་ནི་སྐད་གཏོང་ཟེར་ཏེ་དེ་ནི་ཁོང་དེ་ནི་འོ་ཁྱུང་པོ་ཆོས་སྲས་གདན་འདྲེན་ཞུ་བ་སོང་ཀྱག། དེ་ནི་ཁྱུང་པོ་ཆོས་སྲས་གདན་འདྲེན་ཞུས་ཏེ་དེ་ནི་ད་ཁོང་ཡོང་བ་ཕེབས་ཅིག་འདུག་པ། ད་དག་ས་གདོན་ནོ་སའི་ས་སྐྱ་ལ་དེ་ནི་ད་ལེབ་ཀྱི་མ་དེ་ཟུག་ཞིག་ག་དེ་ནི་ཁྱུང་པོ་ཆོས་སྲས་ཁོང་ང་རྒྱལ་ལངས་ཏེ་དེ་ནི་མོ་ནི་སྐད་ཆེན་མོ་བཏོན་ཏེ། ང་ཁྱུང་པོ་ཆོས་སྲས་ཡོང་ང་ཡོད། ད་ཁྱོད་རང་གདོན་བགེགས་ཁྱོད་ཅག་ད་འདི་མ་འདོད་མ་ནི་ངས་ཁྱོད་ཅག་ཤ་ཟིན་ཁྱོད་ཅག་ཁྲག་ངས་འཐུང་ཡིན་ཟེར་ཏེ་མ་ནི་ཀུ་ཅོ་ཀུ་ལིན་བཏང་ཡིན་ཞེས་དེ་ཚོའི་སྐྱོད་མཁན་ཡིན་ཅི་ད། དེ་ཚོའི་སྐྱོད་ད་ཅིག་དེ་ནི་ཁྱུང་པོ་ཆོས་སྲས་དག་ས་གདོན་ཡོད་སའི་ད་ཁང་པའི་དེ་ཉེ་འཁོར་དེ་ཚོ་སླེབས་པ་ཅིག་དེ་ནི་མ་ནི་དག་ས་ད་ཅི་དེ་ཁང་པའི་ནང་ད་དེ་ཁང་པའི་ནང་མི་འོ་ན་བཞུགས་ཏེ་ཡོད་མཁན་ནི་དེ་ནི་གདོན་དེ་མ་ནི་འཇིགས་ཏེ་དེ་ནི་ཧ་ལས་ཏེ་སྐད་ངན་ཤོར་མཁན་ཅིག་འདུག་པ་ད། སྐད་ངན་ཙུག་ཞིག་ཤོར་ཀྱག་ཟེར་ན། ཕ་མི་ལ་མི་ལ་ཕ་མ་མི་ལ་མི་ལ་ཟེར་ཏེ་དེ་ཟུག་ཁོ་ཡང་ཡང་ཟེར་ཡིན་ཅེས། དེ་ནི་ཀ་དོ་དེ་སྐད་ངན་དེ་ཟུག་ཤོར་ཡིན་ཅེས་འདུག། དེ་ནི་དག་ས་ཁྱུང་པོ་ཇོ་ར་ད་འོ་དེ་གདོན་དེ་འོ་ཟེར་ཏེ་དེ་ཡ་སླེབས་པ་ཅིག། དེ་ནི་གདོན་ནི་ཟེར་ཚུགས་ད། ད་ཉེ་རང་ཡོད་ས་ང་ནམ་རྒྱུན་ཡོང་ཡ་མེད་པིན་ཟེར་ཚུགས། ཉེ་རང་ཡོད་ས་ཉེ་རང་དད་པ་ཅོ་ག་ནི་ད་མི་འོང་ས་ང་ཡོང་ཡ་མེད་པིན། ངའི་གནོད་པ་སྐྱེལ་ལ་མེད་པིན། དེ་སོང་པ་སང་ད་ང་ཉེ་རང་ཚེ་ཐར་སལ་རོགས་གྱིས། ང་སྲོག་སྐྱབས་རོགས་གྱིས། ཉེ་རང་ང་སད་མ་བཏང་ཇུ་ཇུ་ཟེར་ཚུགས་ད། དེ་ཟེར་ད་གང་ལྟར་སྐྱབས་བཅོལ་རྒྱག། དེ་ནི་ཁྱུང་པོ་ཇོ་ཧྲ་ཟེར་ཁོང་ཡང་དེ་ནི་ད་རྟིང་མ་ནི་ཁྱོད་རི་སུའང་གནོད་པ་མི་སྐྱལ་ཟེར་ཏེ་ཁྱོད་རང་མནའ་ཁུར་ན་དེ་ནི་ངས་ཁྱོད་རང་ཚེ་ཐར་བཏང་ཡིན། ཁྱོད་རང་བུད་དེ་ཡིན་ཟེར་ཚུགས། དེ་ནི་དེ་གདོན་དེ་ཟེར་ཡང་ཁྲིག་རག་ངའི་རྟིང་ནི་སུའང་གནོད་པ་མི་སྐྱལ་ཟེར་ཏེ་ཁོང་ཅི་ལོ་དེ་གདོན་དེ་ཟེར། འོ་དེ་མནའ་སྐྱལ་ཏེ་སྐྱལ་པ་སང་དེ་ནི་ཁོང་ད་གང་ལྟར་ཚེ་ཐར་བཏང་ཟེར་ན་གང་ལྟར་ལམ་བཅུག་རྒྱག། དེ་ནི་དེ་གདོན་དེ་ད་དེ་ནི་གདོན་དེ་སོང་སྟེ་དེ་ནི་དེ་གདོན་ཡང་བསྟེན་མཁན་ནི་ཡང་ཁོ་དེ་ཚོ་ཅི་བཞག། ཡང་མི་ཚང་ཁྱིམ་ཚང་དེ་ཚོ་ཞིག་ཅི་འདུག། དེ་ན་ཡང་དེ་ན་མི་ཞིག་བཞུགས་ཏེ་ཟེར་ཚུགས་ད་ཡང་མི་ལ་མི་ལ་ཟེར་ཚུགས། མ་ད་དེ་རིང་སང་མ་ནི་ཉེན་ཁ་ཆེ། དེ་རིང་སང་མ་ནི་སྡུག་པོ་ཞིག་མ་ནི་ད་ས་ཚུགས་པ་བྱུང་མ་མྱོང་ཟེར་ཚུགས། འོང་མ་མྱོང་ཟེར་ཚུགས། དེ་འདི་ཁྱིམ་ཚང་བ་འཕྲད་ཚུགས། ཅི་སོང་དེ་ཟུག་མ་སྡུག་པོ་མྱོང་ཅེས་དེ་ཟུག་འཇིགས་དགོས་ཤེས་ཤིག་ཅི་སོང་། ཚེ་ཁྱེར་ཅེས་ཤིག་ཅི་སོང་ཟེར་ཏེ་དྲིས་པ་སང་། དེ་ནས་མ་ནི་ཁྱུང་པོ་ཇོ་ཧྲ་སླེབས་ཏེ་ང་དེ་ད་དེ་བ་ས་ཁྱུང་པོ་ཇོ་ཧྲ་སླེབས་ཏེ་ཙེ་ཡིག་མ་ནི་སྲོག་ཆ་ཆེ་ཐུག་ཟེར་ཚུགས། ད་དེ་སོང་པ་སང་ངའི་མནའང་ཤོར་ཟེར་ཚུགས། ད་མནའ་ཤོར། ད་མ་ནི་དེ་ཟུག་ཡོང་མ་སྡུག་པོ་ཞིག་སོང་ཟེར་ཏེ་ད་གདོན་དེ་དེ་ཟུག་ཟེར་ཚུགས། དེ་དེའི་སྟེང་ནས་གང་ལྟར་ཁྱུང་པོ་ཇོ་ཧྲ་ཟེར་ཏེ་དེ་ནི་ད་ཡོན་ཏན་ནི་ཆེ་བ་སྟོན་ཅེས་སི་ཕི་ཡ། དེ་ནི་མི་ཀུན་ནི་ད་ཁྱུང་པོ་ཇོ་ཧྲ་ཟེར་མཚན་ཁོ་རང་མི་ལ་ཟེར་ཏེ་མཚན་གསོལ་བ་ནི་ཅི་ད་ཅི་ཟེར་ད་དེ་ཁོ་མི་ལ་ཟེར་མཁན་སྐད་ངན་ད་ས་ཁྱུང་པོ་ཇོ་ཧྲ་ལ་འཇིགས་ཏེ་འོ་དེ་གདོན་དེ་ཟེར་ཁ་ནི་སྐད་ངན་ད་མི་ལ་མི་ལ་ཟེར་ཏེ་སྐད་ངན་འདོན་རྒྱག་པ། སྐད་ངན་པ་ཞིག། འོ་ད་དེ་དེ་ད་མི་ལ་མི་ལ་ཟེར་མཁན་དེ་མིང་དེ་དེ་ནི་ཁྱུང་པོ་ཇོ་ཧྲ་ལ་གང་ལྟར་འོ་ཐོགས་སོང་མཁན་ཅི་འདུག། དེ་སོང་པ་སང་ད་དེའི་སྟེང་ནས་དེ་ནི་ཁོང་གི་གདུང་གི་མཚན་ལ་དེ་མི་ལ་ཟེར་ཏེ་འོ་ཐོགས་སོང་མཁན་ཅི་འདུག། ད་མི་ལ་ཟེར་མཁན་ནི་འོ་དེ་མཚན་མགོ་མ་ཐོགས་སའི་ད་ལོ་རྒྱུས་ཚོ་དེ་དེ་ཟུག་ཞིག་ཡིན་ཅི་འདུག། དེ་ནས་གདོན་དེ་ཟེར་ཡང་ད་སྟེང་ནས་གང་ལྟར་སུའང་གནོད་པ་མ་བསྐྱལ་ལ། དེ་ནས་ཁོ་རང་སྟེང་ནས་གང་ལྟར་པ་མེད་མཁན་སོང་མཁན་ཅི་འདུག། དེ་ནས་དེའི་སྟེང་ནས་ད་ཁྱུང་པོ་ཇོ་ཧྲ་ཁོང་རང་དེ་ནས་གསང་ཡུམ་ཞིག་ཁོང་རང་བཞེས་ཏེ་གསང་ཡུམ་ཞིག་བོར་མཛད་དེ་དེ་ནས་དེ་ཁོང་རང་གཉིས་ཀྱི་སྲས་ཅིག། དེ་ནས་ཡུམ་ཁབ་ཏུ་བཞེས་ཏེ་དེ་ནས་ཁོང་སྲས་གཉིས་གང་ལྟར་འཁྲུངས་མཁན་ཅི་འདུག། སྲས་ཆེ་བའི་མིང་ང་དེ་ནས་མི་ལ་མདོ་དོན་སེང་གེ་གྲགས་ཡོད་ཅི་འདུག། དེ་ནས་དེ་མི་ལ་མདོ་དོན་སེང་གེ་དེ་ཡང་སྲས་གཅིག་འཁྲུངས་མཁན་ཅི་འདུག། དེའི་མིང་ང་དེ་ནས་མི་ལ་རྡོ་རྗེ་སེང་གེ་ཟེར་ཏེ་ཡོད་ཅི་འདུག། དེ་ནས་དེའི་སྟེང་ནས་ད་གང་ལྟར་ཁོང་ནི་བརྒྱུད་པ་དེ་སྲས་རེ་རེ་མ་གཏོགས་གང་ལྟར་མ་འཁྲུངས་མཁན་དེ་ཟུག་གི་ཅིག་གྱུར་སོང་མཁན་ཅི་འདུག། ད་གང་ལྟར་ཁོང་བརྒྱུད་པ་དེ་སྲས་རེ་རེ་མ་ནི་འཁྲུངས་མེད་ཅི་འདུག། འོ་དེ་སོང་པ་སང་དེ་ནས་ད་མི་ལ་རྡོ་རྗེ་སེང་གེ་ཁོང་མ་ནི་ཤོ་རྩེ་ཅེས་ལ་མ་མཁས་པ་ཅི་འདུག། དེ་མ་མཁས་པ་སོང་མ་ནམ་རྩེ་ནང་དེ་ཤོ་རྒྱལ་ཆ་ཅི་འདུག། དེ་ཟུག་ཡོད་པ་སང་དེ་ནས་ཞག་ཞིག་དེ་ནས་ད་ཡུལ་དེ་ན་དེ་ནས་མི་མ་ནི་སྐྱོན་ཅན་ཅིག་མ་ཤོ་མཁས་པ་ཅིག་མི་སྐྱོན་ཅན་མི་ངན་ཅིག་ཡོད་ཅི་འདུག། དེ་ནས་དེ་ཟེར་ཁོ་རང་ཡང་མ་རྒྱུ་ཆེན་མོ་ཙོགས་ཅིག་རྒྱུ་ཆེན་མོ་ཡོད་མཁན་ཅིག་དེ་ཟུག་ཞིག་གང་ལྟར་དེ་ཟུག་ཞིག་ཡོད་ཅི་འདུག། དེ་ནས་དེ་ད་མི་ལ་རྡོ་རྗེ་སེང་གེ་དེ་ད་ཅིག་ཚོད་ལྟ་ཅོ་ཅེས་སི་ཕི་ཡ་ཁེ་ད་ཅིག་རྒྱན་ཆུང་ཆུང་ཅིག་ བཙུགས་ཏེ་ཏེ་ཁོང་གཉིས་ཞོ་རྩེ་སན་ཅེ་འདུག། ཞོ་རྩེ་ཡ་ཅིག་ཏེ་ནེ་ཁོ་ད་ཏེ་ཉིན་མོ་ཁོ་ཙེ་ཐོབ་ཁན་ཙོགས་ཅོས་ཏེ། ཏེ་ནེ་གང་ལྟར་ད་ས་མི་ལ་མདོ་དོན་སེང་གེ། རྡོ་རྗེ་སེང་གེ། མི་ལ་རྡོ་རྗེ་སེང་གེ་ཁོང་ཕམ་ཁན་ཅིག་འདུག། ཏེ་ནེ་ཕམ་ཅིག་ད་ཁྲིག་ར་ད་ངས་ཐོ་རེ་ཤོ་ལན་ཨ་ཟུག་ཅོ་ཐོ་རེ་ང་དང་སེན་ཟེར་ཙོགས། ཏེ་ནེ་ཁྲིག་ར་ཟེར་པ། ཁོང་ཏེ་མི་ཏེ་མི་སྐྱོན་ཅན་ཏེ་ཟེར་ཁྲིག་ར་ཟེར་ཙོགས། ཏེ་ནེ་ཐོ་རེ་སེན་ཟེར་ཙོགས། ཏེ་ནེ་ཐོ་རེ་སེ་ཅིག་ཏེ་ནེ་ད་མདང་སང་ད་ཙེག་ཞིག་རྒྱན་འུན་ཆེ་ཡ་ཙོགས་ཏེ་ཏེ་ནེ་ཞོ་རྩེ་སྐན་ཅིག། ཏེ་ནེ་ཞོ་རྩེ་ཅིག་ད་ཐང་ཁ་ཅིག་ཏེ་མི་སྐྱོན་ཅན་ཏེ་ཙེག་ཕམ་ཁན་ཙོགས་ཅོ་ཁན་ཅིག་ད་ཐང་ཁ་ཅིག་ཕམ་ཁན་ཙོགས་ཅོས། ཏེ་ནེ་ད་ཐ་མ་ཁོ་གཉིས་ཟེར་ཙོགས་ད་ངའང་ཁོ་ཕམ་ཁན་ཙོགས་ཅོས་པ་ཏེ་ནེ་ད་ངའང་ཤོ་ལན་ཅོ་ད་མ་ནེ་ང་གཉིས་མ་ནེ་རྒྱན་ཆེན་མོ་བཙུགས་ཏེ་རྩེན་ཟེར་ཙོགས། འོ་ཏེ་ནེ་ཁོ་གཉིས་ད་ཁྲིག་རག་ཟེར་ཏེ་ཁོ་གཉིས་ཀ་ཁ་འཆམ་པ་སང་ད་ཁོ་གཉིས་ཀྱི་མ་ནེ་ཞིང་ཁང་པ་ནོར་ཚང་མ་མ་ནེ་རྒྱན་ལ་བཙུགས་ཏེ་ཏེ་ནེ་ཁོ་གཉིས་སྟིང་ནེ་ད་ཅིག་ཞུ་བ་ཕུལ་ཅེས་མེད་ཁན། འོ་ཅིག་བཤགས་པ་ཕུལ་ཅེས་མེད་ཁན། འོ་ད་གང་ལྟར་སུ་ཕམ་ན་ཡང་འོ་ཏེ་ཟེར་གང་ལྟར་ཞིང་ཁང་ནོར་གསུམ་ཚང་མ་ཏེ་ནེ་བཏང་དགོས་ཤེས་ཟེར་ཏེ་ཟུག་ཡི་གེ་བྲིས་ཏེ་ཏེ་ནེ་ཁོ་གཉིས་ཞོ་རྩེ་སྐན་ཅིག་འདུག། ཏེ་རྩེ་ཅིག་ད་མི་སྐྱོན་ཅན་ཏེ་གཡོ་སྒྱུ་ཅན་ནི་མི་ཏེ་ད་གང་ལྟར་ཏེ་ཟེར་ནེ་ཁོ་ཐོབ་སོང་ཁན་ཅིག་ད་ཁོ་ཞོའང་མཁས་པ་ནོག་པ། ཐོབ་སོང་པ་སང་ཏེ་ནེ་མི་ལ་ད་ད་ས་རྡོ་རྗེ་སེང་གེ་ལ་སོགས་པ་ད་ཁོང་ཡབ་སྲས་ཚང་མ་ཏེ་ནེ་ཅི་ཏེ་ཡུལ་ཏེ་ནེ་གང་ལྟར་ཐོན་ཏེ་སོང་ཀྱག། ད་ཅི་ཏེ་ནེ་ཡུལ་མེད་ཁང་པ་མེད་ད་ཅི་ནོ་ཞིང་ཁང་ནོར་ཚང་མ་ཁོ་མེད་ཁན་སོང་པ་སང་ཏེ་ནེ་ཁོང་ཏེ་ནེ་གང་ལྟར་ཐོན་ཏེ་སྐྱོད་ཀྱག། ཏེ་ནེ་ཐོན་ཏེ་སྐྱོད་དེ་ཏེ་ནེ་ད་མང་ཡུལ་གུང་ཐང་གི་སྐྱ་ང་ཙ་ཟེར་སའི་ཡང་ཡུལ་ཞིག་ལེབས་ཀྱག་ཁོང་། ད་ཏེ་ཡུལ་ཏེ་ད་ས་རྗེ་བཙུན་མི་ལ་འཁྲུངས་སའི་ཡུལ་ཏེ་ན་ཡིན་ན། འོ་མང་ཡུལ་གྱི་གུང་ཐང་ཏེ་ནེ་སྐྱ་ང་ཙ་ཟེར་ས། ད་ཏེ་རུ་ལེབས་ཏེ་ཏེ་ནེ་ད་ཡབ་མདོ་དོན་སེང་གེ་ཏེ་ད་ཡུལ་པ་འོ་ནི་ད་ཅིག་བཀའ་འགྱུར་ཙོགས་འབུམ་ཙོགས་ད་ཏེ་ཚོ་གི་ཅིག་གསུང་རབ་ཀློག་ཅེས་སིལ་ཅེས་ཏེ་ན་ཙོགས་ཅིག་གཏོར་མ་བཏང་ཅེས་ཟེར་ཙོགས་ཏེ་ནེ་ཅིག་འོ་སེར་བ་སེར་ར་ཏེ་ཚོ་བབས་ན་སེར་ར་སྲུང་ཅེས་ཟེར་ཙོགས་ཏེ་ན་ཙོགས་ཡང་ཕྲུ་གུ་ནད་པ་གུན་ཏེ་ནེ་གསོ་ཅེས་ཟེར་ཙོགས་ད་ཏེ་ཚོ་གི་གང་ལྟར་གྲོང་ཆོག་རྒྱུག་སྟེ་མ་ནེ་གྲོང་ཆོག་ག་རྒྱུག་པ་ཅིག་ད་ཁོང་ཡང་ཏེ་ཡུལ་མི་འོ་ན་མི་འདྲ་ཕན་པ་སང་ཏེ་ནེ་ང་སུ་ཚང་མས་སྐད་བཏང་ཅེས་འདུག། གདན་འདྲེན་ཞུ་ཅེས་འདུག། ད་ཏེ་ཟེར་དབང་གིས་ཏེ་ནེ་ཡོན་མང་པོ་བསགས་ཁན་ཅིག་འདུག། ཏེ་ནེ་ཁོང་རང་སྲས་ཏེ་ནེ་རྡོ་རྗེ་སེང་གེ་ཁོང་ཚོང་ཆ་ཅེས་འདུག། ཏེ་ནེ་ཡི་ཅི་ལོ་དགུན་ལ་ཏེ་ནེ་ད་ལྷོ་བལ་ཙོགས། ཏེ་ནེ་དབྱར་ལ་བྱང་འབྲོག། ཏེ་ནེ་ད་ཏེ་ཚོང་ཆེ་ཙོགས་ཆ་ན་ཏེ་ཚོ་ཆ་ཅེས་འདུག། ཏེ་ནེ་ཚོང་ཆུང་བ་ཆ་ན་ཏེ་ནེ་མང་ཡུལ་དང་ཏེ་ནེ་གུང་ཐང་གི་གུང་ཐང་ངོ་ནེ་ཏེ་ཚོ་ཡུལ་འོ་ན་སོང་སྟེ་གང་ལྟར་ཏེ་ནེ་ཡབ་དང་སྲས་གཉིས་ཀས་ནོར་མང་པོ་བསགས་ཏེ་བཞུགས་ས་ནེ་ཏེ་ནེ་ད་ཏེ་ཡུལ་ཏེ་ན་ཅིག་བུ་མོ་མཛེས་མ་ཞིག་ཡོད་ཅེས་འདུག། ད་ཏེ་དང་ད་ས་སྲས་རྡོ་རྗེ་སེང་གེ་ཁོ་གཉིས་ད་ཙེ་ཅེས་ཤག་ཁོ་རང་གཉིས་ཀ་ཐད་དེ་ཏེ་ནེ་མག་པ་མནའ་མ་ཅོས་ཏེ་ཏེ་ཚོ་ད་ཏེ་ཅི་ན་ད་དང་ཏེ་རེ་ཞུ་ན་ཅིག་ལབ་མེ་རེཇ་ཙོགས་ཅོས་ཏེ་ཏེ་ནེ་ཁོ་གཉིས་གང་ལྟར་འོ་མག་པ་མནའ་མ་ཏེ་ཚོ་གྱུར་ཏེ་ཏེ་ནེ་ཁོ་གཉིས་ལ་ཏེ་ནེ་སྲས་གཅིག་འཁྲུངས་ཁན་ཅིག། ད་ཁོང་ནི་རིགས་ཏེ་ཁོ་སྲས་གཅིག་མ་ནེ་འཁྲུངས་རྒྱུ་མེད་པ་སང་སྲས་གཅིག་འཁྲུངས་ཀྱག། ཏེ་སྲས་ཏེ་སི་མཚན་ལ་ཏེ་མི་ལ་ཤེས་རབ་རྒྱལ་མཚན་ཟེར་ཏེ་ད་ས་རྗེ་བཙུན་མི་ལ་རས་པ་ཁོང་རང་ཡབ་ཏེ་མི་ལ་ཤེས་རབ་རྒྱལ་མཚན་ཨིན་ནོག། ཏེ་ནེ་མི་ལ་ཤེས་རབ་རྒྱལ་མཚན་ཟེར་ཏེ་མཚན་གསོལ་ཏེ་ཏེ་ཁོང་འོ་ད་ཅིག་གི་ད་ནི་ཞིག་ག་ཡོད་པའི་ཚེ་ཏེ་ནེ་ཁོང་མེས་པོ་ད་མེ་མེ་མདོ་དོན་སེང་གེ་ཏེ་གང་ལྟར་སྐུ་གཤེགས་ཀྱག། ཏེ་ནེ་སྐུ་གཤེགས་ཏེ་ནེ་ད་ཁོང་ཅིག་ད་སྐུ་རིམ་ཅི་ལོ་ཁོང་ཞིག་རྫོང་ཙོགས་ད་གང་ལྟར་སྐུ་རིམ་བུ་རིམ་མཛད་ཙོགས་ད་ཏེ་ཚོ་རྒྱས་པ་མཛད་དེ་ཏེ་ནེ་ཏེ་སྟིང་ནེ་མི་ལ་རྡོ་རྗེ་སེང་གེ་ཁོང་མ་ནེ་ཚོང་རྐྱང་རྐྱང་བཏང་ཡིན་ཞེས་ཏེ་ནེ་མ་ནེ་ནོར་སྔར་ཡོད་ཁན་ནི་སང་མང་ང་ཁོང་མ་ནེ་ཕྱུག་པོ་ཏེ་ཚོ་ཞིག་གྱུར་ཀྱག་ཚོང་ཡོང་གོ་ནེ། ཏེ་ནེ་ཏེ་གྱུར་པ་སང་ཏེ་ནེ་ད་ས་ཁོང་བཞུགས་སའི་ཏེ་ཡུལ་སྐྱ་ང་ཙ་ཟེར་ས་ཏེ་ཉེ་འཁོར་ཞིག་ན་ཏེ་ནེ་འོར་མ་ཟེར་ཁན་ནི་ད་ཡུལ་མི་ཞིག་ཡོད་ཅེས་འདུག། འོར་མ་ཟེར་ཁན་ནི་ཡུལ་མི་ཞིག། དེ་ལ་དེ་ནི་ཡུལ་སྐྱ་ང་ཙ་དེ་ནི་ཞིང་མ་རྒྱལ་ལ་ཞིག་གྲུ་གསུམ་གྲུ་གསུམ་པ་ཞིག་དེ་ཟུག་ཞིག་ཞིང་རྒྱལ་ལ་ཞིག་ཅི་དོ། དེ་ཞིང་དེ་དེ་ནི་ཁོང་ནི་གསེར་དང་དེ་ནི་ཅིག་ད་ཅ་ལག་བ་ལག་ཟེར་ཚོ་ད་དེ་ཟུག་གི་མང་པོ་བཤལ་ཏེ་དེ་ནི་ཁོང་ནི་ཞིང་དེ་ཉོས་ཏེ་གང་ལྟར་ད་དེ་ཞིང་དེ་ཉོས་ཏེ་དེ་ནི་ཁོང་དེ་ཞིང་ངི་མིང་དེ་གང་ལྟར་ཞིང་འོར་མ་གྲུ་གསུམ་ཟེར་ཏེ་མིང་ཐོགས་མཁན་ཅིག་ད་གང་ལྟར་ཁོ་མི་འོར་མ་ཟེར་མཁན་ནི་དེ་ནི་ཞིང་གྲུ་གསུམ་པ་དེ་ཉོས་པ་སང་ཞིང་མིང་ཁོ་རང་འོར་མ་གྲུ་གསུམ་ཟེར་ཏེ་ཐོགས་མཁན་ཅིག་འདུག། ད་ང་དང་ལ་དྭགས་ལ་དེ་ནི་ཞིང་ངོ་ནི་ད་ཅིག་མིང་འདྲ་མི་འདྲ་འོང་དོ། དེ་ཙོགས་ད་ཁོང་ནི་འོ་དེ་ཞིང་དེ་ཞིང་འོར་མ་གྲུ་གསུམ་ཟེར་ཅིག། དེ་ནི་ཞིང་དེ་ཡི་ད་ཉེ་འཁོར་ཞིག་ན་ཡང་ཅིག་ཁང་རོ་ཙོགས་ཤིག་ཅིག་འདུག། དེ་ཡང་ཁོང་ནི་ད་གསེར་ཙོགས་དེ་ཚོ་ཅ་ལག་བ་ལག་མང་པོ་བཤལ་ཏེ། དེ་ཡང་ཉོས་ཏེ་དེ་ནི་དེ་ཡང་ཅིག་རྩིག་གདན་ཟེར་ཅེས་མ་ད་ང་དང་ཅིག་ཕའུན་ཌེ་ཤན་དེ་ཀུན་ད་རྩིག་ཟ་ནས་ད་རྩིག་བཞིན་པ་ཡིན་ཅི་འདུག། རྩིག་བཞིན་པ་ཚང་མ་རྩིག་མ་ཚར་ར། དེ་ནི་ད་རྩིག་ཡིན་ཅི་ཡོད་ཟ་ནས་ད་གང་ལྟར་མི་ལ་ཤེས་རབ་རྒྱལ་མཚན། ཁོང་ད་ལོ་དགུང་ལོ་20་དེ་ཟུག་ཞིག་ཡ་སྐྱོད་དོ་ཅི་འདུག། དེ་ནི་དེ་ཟ་ནས་ད་དག་ས་ཡུལ་སྐྱ་ང་ཙ་ཡིན་དེ་ནི་མི་དྲག་དེ་ཟུག་ཡིན་མཁན་ད་མི་སྐུ་དྲག་ཟེར་ཅེས་མ་ད་ང་དང་ཅིག་ཀ་ཁ་ནོ་ནོ་ཟེར་ཙོགས། ཅིག་ཤེ་མ་ཟེར་ཙོགས་དེ་ཟུག་གི་ད་གང་ལྟར་རིགས་རྒྱལ་ལ་ཞིག་ཡོད་ཅི་འདུག། དེ་ནི་དེ་འོ་ནི་ད་རུས་དེ་ཉང་ཟེར་མཁན་ཡིན་ཅི་འདུག། དེ་ད་དེ་འོ་ནི་ད་གང་ལྟར་བུ་མོ་དཀར་མོ་རྒྱན་ཟེར་མཁན་ད་བུ་མོ་མཛེས་མ་དེ་ནི་མ་ནི་མི་ཆོས་ཕེར་མཁན་ཅིག། དེ་ནི་མ་ནི་དགྲ་ལ་དགྲ་དང་གཉེན་ལ་དེ་ནི་ཅིག་ཁོ་ཆགས་པ་དང་སྡང་བ་ཡིན་ན་རུས་ཐོན་པ་ཅིག། དེ་ཟུག་གི་གང་ལྟར་བུ་མོ་ཞིག་ཡིན་ཅི་འདུག། དེའི་བུ་མོ་དེ་དེ་ནི་དག་ས་མི་ལ་ཤེས་རབ་རྒྱལ་མཚན་ནི་ད་ཅི་ཞག་མནའ་མ་ཁོང་ཡུམ་མ་ད་གང་ལྟར་བླངས་ཏེ་ཡིན་ཅི་འདུག། ད་དེ་མྱང་ཚ་དཀར་རྒྱན་དེ་ཡུམ་བླངས་ཅིག་དེ་ནི་ཁོང་ཡང་ད་མཚན་ལ་མྱང་ཚ་དཀར་རྒྱན་ཟེར་ཏེ་ཐོགས་ཀྱག་ཡ། ད་དེ་གང་ལྟར་མྱང་ཚ་དཀར་རྒྱན་དེ་རྗེ་བཙུན་མི་ལ་རས་པའི་ཡུམ་བཞུགས་ཟེར་ནོག། ད་དེ་ནི་དེ་རིང་ཡི་ག་མཚམས་པོ་ན་འགྲིག་ཅི་འདུག་ཡ། མྱང་ཚ་དཀར་རྒྱན་ཡུམ་བར་མ་བླངས་ཏེ་ད་ཁོང་མཚན་ལ་མྱང་ཚ་དཀར་རྒྱན་དུ་ཐོགས་ཀྱག། ཡ་ད་དེ་རིང་ཡིན་ན་བོར་ཚར། དེ་ནི་མདང་བསྔོ་བ་ཅོ་ཅེས་པོ་བརྗེད་སོང་འདུག། ད་དེ་རིང་བསྔོ་བ་མཛད་ཡ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། ད་གང་ལྟར་ཡི་ག་ཐུགས་བསམ་ས་ཟ་ནས། དེ་ནི་རྗེ་བཙུན་མི་ལ་རས་པའི་རྣམ་ཐར་ཉན་མཁན་ནི་དེ་ནི་དགེ་བའི་རྩ་བ་དེ་དེ་ནི་སེམས་ཅན་ཐམས་ཅད་ཀྱི་དོན་དུ་དེ་ནི་སངས་རྒྱས་ཐོབ་པའི་ཆེད་དུ་དེ་ནི་བསྔོ་བ་བསམ་སྟེ་དེ་ཟུག་གི་ཐུགས་བསམ་ཞིག་སལ་ན་དེ་ནི་ང་དང་བསྔོ་བ་ཡང་དག་པ་སོང་སྟེ་ནོག། ཡ་ཇུ། དེ་ནི་ཡང་ཐོ་རེ་སྟིང་ནེ་མཇལ་ལེན། ཡ་ཇུ།